ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܪ̈ܗܘܡܝܐ، ܩܦܠܐܘܢ ܕ3. ܒܣ ܡܘܕܝ ܝܠܗ ܙܘܕܢܝܘܬܐ ܕܝܗܘܕܝܐ؟ ܝܢ ܡܘܕܝ ܝܠܗ ܦܝܕܐ ܕܓܙܘܪܬܐ؟ ܪܒܐ ܒܟܠ ܐܘܪܚܐ ܣܒܒ ܩܕܡܝܬܐ ܦܝܫ ܠܗܘܢ ܝܗܒܐ ܐܠܝܗܝ ܗܡܙܡܢ̈ܐ ܕܐܠܗܐ. ܡܘܕܝ ܐܢ ܚܕܟܡܐ ܡܢܝܗܝ ܠܐ ܗܡܢܝ؟ ܟܐ ܗܘܝܐ ܕܠܐ ܗܝܡܢܘܬܝܗܝ ܒܛܠܐ ܡܗܘܡܢܘܬܐ ܕܐܠܗܐ؟ ܚܣ ܠܝ. ܐܠܗܐ ܫܪܝܪܐ ܝܠܗ، ܐܦܢ ܕܟܠ ܒܪܢܫܐ ܕܓܠܐ ܝܠܗ. ܐܝܟ ܕܝܠܗ ܟܬܝܒܐ: ܕܦܝܫܬ ܡܘܟܫܛܐ ܒܗܡܙܡܢܘܟ ܘܕܓܠܒܬ ܟܕ ܕܝܢܝ ܠܘܟ. ܐܝܢܐ ܐܢ ܥܘܠܐ ܕܝܢ ܡܚܙܐ ܠܗ ܙܕܝܩܘܬܐ ܕܐܠܗܐ ܒܘܫ ܦܪܝܫܐܝܬ، ܡܘܕܝ ܐܡܪܚ؟ ܡܨܚ ܐܡܪܚ ܕܐܠܗܐ ܢܗܩ ܝܠܗ ܕܡܝܬܘܝܐ ܝܠܗ ܟܪܒܐ ܥܠܢ؟ ܐܝܟ ܒܪܢܫܐ ܗܡܙܘܡܐ ܝܘܢ. ܚܣ ܠܝ. ܐܢ ܠܐ، ܕܐܟܝ ܒܬ ܕܐܢ ܐܠܗܐ ܠܥܠܡܐ؟ ܘܐܢ ܕܓܠܘܬܝ ܡܙܝܘܕܐ ܝܠܗ ܠܫܪܪܐ ܕܐܠܗܐ ܠܚܩܪܐ ܕܝܗ، ܩܡܘܕܝ ܗܫ ܦܝܫܐ ܝܘܢ ܕܝܢܐ ܡܐܟ ܚܕ ܚܛܝܐ؟ ܩܡܘܕܝ ܠܐ ܦܝܫܐ ܐܡܝܪܬܐ ܐܝܟ ܕܚܕܟܡܐ ܟܐ ܓܕܦܝ ܥܠܢ ܘܐܡܪܝ ܕܐܚܢܢ ܟܐ ܐܡܪܚ ܥܒܕܚ ܒܝܫܬ̈ܐ ܕܦܠܛܝ ܡܢܝܗܝ ܛܒܬ̈ܐ؟ ܕܝܢܬܐ ܕܗܕܟܐ ܐܢܫ̈ܐ ܫܪܝܪܬܐ ܝܠܗ. ܡܘܕܝ ܐܡܪܚ؟ ܐܚܢܢ ܝܗܘܕܝ̈ܐ ܒܘܫ ܨܦܝܝ ܝܘܚ ܡܢ ܐܚܪ̈ܢܐ؟ ܗܝܟ ܠܐ. ܣܒܒ ܩܛܝܥ ܠܢ ܩܕܡܝܬܐ ܕܝܗܘܕܝ̈ܐ ܘܝܘܢܝ̈ܐ ܘܟܠܝܗܝ ܬܚܘܬ ܚܛܝܬܐ ܝܢܐ. ܐܝܟ ܕܝܠܗ ܟܬܝܒܐ: ܠܝܬ ܙܕܝܩܐ ܐܘܦ ܠܐ ܚܕ، ܠܝܬ ܚܕ ܕܦܪܡܐ، ܠܝܬ ܚܕ ܕܛܥܐ ܠܐܠܗܐ. ܟܠܝܗܝ ܩܠܝܒ ܠܗܘܢ، ܟܠܝܗܝ ܡܘܕܠܐ ܗܘܐ ܠܗܘܢ ܕܠܐ ܦܝܕܐ. ܠܝܬ ܐܘܦ ܚܕ ܕܥܒܕ ܛܒܬܐ. ܒܠܘܥܝܗܝ ܩܒܪܐ ܦܬܝܚܐ ܝܠܗ، ܘܒܠܫܢܝܗܝ ܟܐ ܗܡܙܡܝ ܦܠܡܐ، ܘܣܡܐ ܕܐܟܕܢ̈ܐ ܬܚܘܬ ܣܦܘ̈ܬܝܗܝ ܝܠܗ. ܦܘܡܝܗܝ ܡܠܝܐ ܝܠܗ ܠܘܬܐ ܘܡܪܝܪܘܬܐ، ܘܐܩܠܬܝܗܝ ܩܠܘܠܐ ܝܢܐ ܠܫܦܘܟܐ ܕܡܐ. ܚܪܒܐ ܘܫܩܝܘܬܐ ܒܐܘܪ̈ܚܬܝܗܝ ܝܢܐ، ܘܐܘܪܚܐ ܕܫܠܡܐ ܠܐ ܝܕܥܝ ܠܗ، ܘܙܕܘܥܬܐ ܕܐܠܗܐ ܠܝܬ ܩܡ ܥܝܢܝܗܝ. ܒܘܬ ܕܐܗܐ ܒܝܕܥܝܐ ܝܘܚ ܕܡܢܕܝ ܕܒܐܡܪܐ ܝܠܗ ܢܡܘܣܐ، ܒܐܡܪܐ ܝܠܗ ܠܐܢܝ ܕܝܢܐ ܬܚܘܬ ܢܡܘܣܐ، ܕܟܠ ܦܘܡܐ ܦܐܫ ܟܝܡܐ ܘܟܠܗ ܥܠܡܐ ܗܘܐ ܬܚܘܬ ܕܝܢܬܐ ܩܡ ܐܠܗܐ. ܒܝܕ ܢܛܪܬܐ ܕܢܡܘܣܐ ܐܘܦ ܚܕ ܠܐ ܦܐܫ ܡܘܟܫܛܐ ܩܡ ܐܠܗܐ، ܐܠܐ ܒܢܡܘܣܐ ܒܘܫ ܙܘܕܐ ܟܐ ܦܪܡܚ ܕܝܘܚ ܚܛܝ̈ܐ. ܐܝܢܐ ܐܕܝܐ ܙܕܝܩܘܬܐ ܕܐܠܗܐ ܦܝܫܠܗ ܓܠܝܬܐ ܕܠܐ ܢܡܘܣܐ، ܘܣܗܕ ܠܗܘܢ ܥܠܗ ܢܡܘܣܐ ܘܢܒܝ̈ܐ. ܐܗܐ ܙܕܝܩܘܬܐ ܡܢ ܐܠܗܐ ܟܐ ܐܬܝܐ ܒܝܕ ܗܝܡܢܘܬܐ ܒܝܫܘܥ ܡܫܝܚܐ ܩܐ ܟܠܝܗܝ ܐܢܝ ܕܗܡܢܝ ܕܠܐ ܦܘܪܫܘܢܝܐ. ܣܒܒ ܟܠܝܗܝ ܚܛܐ ܠܗܘܢ ܘܚܣܪ ܠܗܘܢ ܡܢ ܚܩܪܐ ܕܐܠܗܐ، ܐܝܢܐ ܟܐ ܦܝܫܝ ܡܘܟܫܛܐ ܚܘܪܝ ܒܫܦܩܬ ܒܝܕ ܦܘܪܩܢܐ ܕܝܠܗ ܒܝܫܘܥ ܡܫܝܚܐ. ܗܘ ܕܐܠܗܐ ܡܘܩܪܒ ܠܗ ܚܘܣܝܐ ܒܝܕ ܗܝܡܢܘܬܐ ܒܕܡܗ، ܥܒܕ ܠܗ ܐܗܐ ܕܡܚܙܐ ܙܕܝܩܘܬܗ، ܣܒܒ ܡܪܝܟܬܐ ܕܒܝܢܗ ܦܘܚܠܝ ܠܗ ܚܛܝܬ̈ܢ ܕܥܒܪ. ܡܘܚܙܐ ܠܗ ܙܕܝܩܘܬܗ ܒܐܗܐ ܙܒܢܐ، ܕܗܘ ܗܘܐ ܙܕܝܩܐ ܘܡܟܫܛ ܠܟܠ ܕܗܡܢ ܒܡܪܢ ܝܫܘܥ ܡܫܝܚܐ. ܒܣ ܐܝܟܐ ܝܠܗ ܫܘܒܗܪܐ؟ ܒܛܠ ܠܗ. ܒܝܕ ܐܝܢܝ ܢܡܘܣܐ ܒܛܠ ܠܗ؟ ܒܝܕ ܦܘܠܚܢܐ؟ ܠܐ، ܐܝܢܐ ܒܢܡܘܣܐ ܕܗܝܡܢܘܬܐ. ܣܒܒ ܟܐ ܝܕܥܚ ܕܒܪܢܫܐ ܟܐ ܦܐܫ ܡܘܟܫܛܐ ܒܝܕ ܗܝܡܢܘܬܐ، ܘܠܐ ܒܢܛܪܬܐ ܕܢܡܘܣܐ. ܩܡܘܕܝ ܐܠܗܐ، ܐܠܗܐ ܕܝܗܘܕܝ̈ܐ ܝܠܗ ܐܚܟܝ؟ ܠܐ ܝܠܗ ܐܘܦ ܐܠܗܐ ܕܐܡܘܬ̈ܐ؟ ܗܐ، ܐܘܦ ܐܠܗܐ ܕܐܡܘܬ̈ܐ ܝܠܗ. ܣܒܒ ܐܝܬ ܚܕ ܐܠܗܐ ܐܚܟܝ، ܘܗܘ ܟܐ ܡܟܫܛ ܠܝܗܘܕܝ̈ܐ ܘܠܐܡܘܬ̈ܐ ܗܪ ܒܝܕ ܗܝܡܢܘܬܐ. ܡܘܕܝ ܐܡܪܚ؟ ܒܛܘܠܐ ܝܘܚ ܢܡܘܣܐ ܒܝܕ ܗܝܡܢܘܬܐ؟ ܚܣ ܠܝ، ܡܩܘܘܝܐ ܝܘܚ ܢܡܘܣܐ.